ຂ່າວດີຂອງມື້ນີ້ກໍຄືສີ່ຄົນຕິດຖ້ຳທີ່ເຫຼືອໄດ້ອອກມາຢ່າງປອດໄພແລ້ວ, ທ່າມກາງຄວາມໂລ່ງໃຈຂອງຄອບຄົວ. ສ່ວນອີກສອງລາຍແມ່ນຍັງບໍ່ຮູ້ຊະຕາກຳ. Time to share. ສຳຜັດການເດີນທາງແບບໃໝ່ ໄປກັບ Mikura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ກໍຄືເປັນຂ່າວດີ, ກໍຄືສີ່ຄົນທີ່ເຫຼືອທີ່ວ່າຕິດຖ້ຳໄດ້ອອກມາຄົບເປັນທີ່ຮຽບຮ້ອຍ. ເຊິ່ງແຟນເພຈຈັກກຣິດແຕ່ງຕັ້ງ ແລະ ກໍແຟນເພຈເກັ່ງກາດບົງກະວົງ ໄດ້ຢືນຢັນແລ້ວວ່າ ໄດ້ຊ່ວຍເຫຼືອຜູ້ທີ່ວ່າເປັນຜູ້ປະສົບໄພສີ່ຄົນທີ່ຍັງຄ້າງໄດ້ອອກມາແລ້ວ ໃນເວລາ 13 ໂມງ 10 ນາທີ ຂອງວັນທີ 30 ເດືອນ 5 ປີ 2026. ດຽວເຮົາໄປເບິ່ງພາບບັນຍາກາດນຳກັນ. ອອກມາໝົດເລີຍ. ຕອນນີ້ອອກມາໄດ້ແລ້ວເນາະ ສີ່ຄົນເນາະ ອອກມາໄດ້ສີ່ຄົນເລີຍ. ດຽວ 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 ຄູເບັນ ກຳລັງຈະເຂົ້າໄປເຊີໄພ ໃຊ່ ເຂົາເດີນອອກມາເລີຍ. ໃຊ່ ເດີນສວນໜ້າເລີຍ. ດີໃຈໄໝ? ດີໃຈໄໝ? ດີໃຈມາກ ດີໃຈມາກໆເລີຍ. ກຳລັງຈະລົງໄປນະພີ່ນະ. ອອກມາເລີຍນະ ອອກມາໄດ້ ອອກມາໄດ້ລະສີ່ຄົນ. ອອກຍ່າງມາເອງເລີຍເນາະ ຍ່າງອອກມາເອງສີ່ຄົນເລີຍນະ ຕອນນີ້ເນາະ ຍ່າງອອກມາເອງໝົດສີ່ເລີຍ. ແຂງແຮງດີເນາະ ແຂງແຮງດີເນາະ ແຂງແຮງດີໝົດທຸກຄົນເລີຍ. ອ້ວນ ເຫັນພໍ່ນ້ອງຍ່າງອອກມາ ເປັນຮູ້ສຶກຈັ່ງໃດ? ກຳລັງຊິເຂົ້າໄປແມ່ນບໍ່? ແມ່ນ ກຳລັງຊິເຂົ້າໄປແມ່ນບໍ່? ເຫັນພໍ່ຍ່າງອອກມາແມ່ນບໍ່? ເປັນຈັ່ງໃດຄວາມຮູ້ສຶກ? ດີໃຈ. ມາ ສຳເລັດລະເຮົານະ ຍ່າງມາກ່ອນແລ້ວເນາະ. ດີໃຈບໍ່? ດີໃຈບໍ່? ດີໃຈ. ສຳເລັດແລ້ວນ້ອງ ສຳເລັດແລ້ວນ້ອງຊາຍ. ດີໃຈນຳ ດີໃຈນຳ. ສຳເລັດແລ້ວນ້ອງຊາຍ ແຕ່ກະຍັງເຫຼືອເນາະ ດຽວເຮົາໄປອີກສອງຄົນເນາະ ເຫຼືອອີກສອງຄົນເນາະ ນີ້ເລີຍເນາະ. ອັນນີ້ຍັງເຫຼືອອີກອ້າຍເພິ່ນເນາະ ສູ້ໆ ເຫຼືອອີກສອງຄົນຕ້ອງສຳເລັດເນາະ. ໂອເຄ ແຂງແຮງໝົດສີ່ເນາະ ແຂງແຮງໝົດສີ່. ພີ່ເລັງກຳລັງຈະເຂົ້າໄປໃຊ່ໄໝ? ເຂົາເດີນອອກມາເລີຍ ຄວາມຮູ້ສຶກເປັນຍັງໄງ? ແລະທີ່ຜ່ານໄປກໍຄືພາບບັນຍາກາດໂຕຈິງທີ່ຫາກະເກີດຂຶ້ນເນາະ ກໍຄືຫຼາຍຄົນກໍດີອົກດີໃຈເນາະ ເປັນພາບແຫ່ງຄວາມຕື່ນຕັນ ແລະກໍຍາກທີ່ຈະບັນຍາຍຄວາມຮູ້ສຶກໃນຕອນນັ້ນ ໂດຍສະເພາະຍາດພີ່ນ້ອງຂອງຜູ້ທີ່ວ່າປະສົບໄພເອງ. ສັງເກດຈາກພາບເຫັນໄດ້ຊັດວ່າ ທັງສີ່ຄົນນັ້ນມີສະພາບຮ່າງກາຍທີ່ອ່ອນແອແຮງ ແລະກະຈຳເປັນຕ້ອງໄດ້ປະຖົມພະຍາບານເບື້ອງຕົ້ນເປັນການດ່ວນ ເປັນຕົ້ນແມ່ນການສ້າງຄວາມອົບອຸ່ນໃຫ້ຮ່າງກາຍ, ໃຫ້ນ້ຳເກືອ, ໃຫ້ວິຕາມິນ ແລະຕິດຕາມອາການຢ່າງໃກ້ຊິດ ກ່ອນທີ່ຈະນຳສົ່ງໂຕໄປທີ່ໂຮງໝໍແຂວງໄຊສົມບູນຕໍ່ໄປ. ທ່າມກາງຄວາມໂລ່ງໃຈຂອງຫຼາຍຄົນດັ່ງກ່າວ ກໍຍັງມີຄວາມຜິດຫວັງໃນຈິດໃຈຂອງຜູ້ທີ່ວ່າເປັນຍາດ, ເປັນເມຍ, ເປັນເອື້ອຍ ແລະກໍເປັນລູກຂອງສອງຄົນທີ່ວ່າຍັງສູນຫາຍໃນຖ້ຳ. ເຊິ່ງຕອນນີ້ຍັງບໍ່ຮູ້ຊະຕາຊີວິດເລີຍວ່າຈະເປັນຈັ່ງໃດ. ໃນສ່ວນຂອງຫົວໜ້າທີມກູ້ໄພ ແລະ ຜູ້ຊ່ຽວຊານຈາກຕ່າງປະເທດນັ້ນ ກໍໄດ້ກຳລັງຄົ້ນຫາວິທີການຕ່າງໆ ເພື່ອຄົ້ນຫາອີກສອງຄົນທີ່ເຫຼືອຢ່າງຮີບດ່ວນ, ເພາະຍິ່ງປ່ອຍເວລານານ ຍິ່ງເຫຼືອໂອກາດໜ້ອຍລົງໄປເລື້ອຍໆ, ເຊິ່ງມັນເປັນເລື່ອງທີ່ທ້າທາຍກັບການເຮັດວຽກຂອງກູ້ໄພ ແລະ ທີມຊ່ຽວຊານທັງພາຍໃນ ແລະ ຕ່າງປະເທດ. ດຽວເຮົາຈະປະມວນພາບເຫດການທີ່ວ່າເກີດຂຶ້ນໃນຕອນນີ້ໃຫ້ທ່ານຜູ້ຊົມໄດ້ເບິ່ງນຳກັນເນາະ, ເພາະວ່າຕອນນີ້ຂໍ້ມູນຍັງບໍ່ທັນມີຫຼາຍເທື່ອ, ແຕ່ວ່າກະເປັນພາບຄວາມປະທັບໃຈທີ່ວ່າເຫັນວິນາທີທຳອິດທີ່ວ່າເຂົາເຈົ້າອອກມາຈາກຖ້ຳ. ສັງເກດວ່າລາຍນີ້ຈະມີຄວາມແຂງແຮງກ່ອນລາຍກ່ອນທີ່ອອກມາໃນມື້ຄືນ, ສັງເກດວ່າຍ່າງອອກມາໄດ້ດ້ວຍຕົນເອງ, ແຕ່ກະເຮັດໃຫ້ຫຼາຍຄົນນ້ຳຕາແຕກຈາກຄວາມຕື່ນຕັນ ແລະກະຄວາມຮູ້ສຶກທີ່ຍາກຈະບັນຍາຍ. ດຽວໄປເບິ່ງພາບທີ່ເຮົາປະມວນມາໃຫ້ເບິ່ງນຳກັນ. ผมฝากโทรศัพท์ไว้บนนั้นนะ โอเคครับ โชคดีครับครู ครับผม ปิดภารกิจให้ไวครับ ครับผม กล้องมีแค่นี้แหละครับ เราต้องคานไปยาวอีกไกล เราไปไดฟ์ต่อ ก่อนเชิญ ระวังมันพังนะ ສອງຄົນຄັບ ຄົນດຽວກັບເຊືອກເຮຍ ນິດໜ້ອຍ ນິດໜ້ອຍ ເຂົ້າໃຈໄໝ? ເຂົ້າໃຈແລ້ວຄັບ ໂອເຄ ໄດ້ເອີຍ. ອັນນີ້ນ້ອງເປັນເມຍເນາະ ເປັນເມຍ ເຈົ້າເປັນເມຍລາວເນາະ ຢູ່ທາງໃນ. ອັນນີ້ເດ້ ເປັນເອື້ອຍ ນ້ອງຊາຍຕິດ ນີ້ເປັນເອື້ອຍໝົດ ອັນນ້ອງຊາຍ ໂອ້ ອັນນີ້ຈຳນວນເຈັດຄົນຫັ້ນເນາະ ລູກ ອັນນີ້ກໍມີລູກນ້ອຍນີ້ ລູກຜູ້ໃດຜູ້ນ້ອຍນີ້ ອັນນີ້ ໄດ້ 8 ເດືອນ ໄດ້ 8 ເດືອນ ຜົວກໍນີ້ລະ ວິຖີບ້ານນອກທຳມາຫາກິນ ເພິ່ນກໍບໍ່ມີຫຍັງຈຳເປັນຕ້ອງໄດ້ເຂົ້າໄປ ກໍບໍ່ແມ່ນວ່າໄປຫາອັນນັ້ນດອກ ໄປຫາຢູ່ຫາກິນນັ້ນແຫຼະ ເຂົ້າໄປບັງເອີນນ້ຳມາ ແລ້ວກໍເຮັດໃຫ້ເກີດເປັນນ້ຳຂັງຢູ່ຫັ້ນເນາະ ແລ້ວວ່ານ້ອງຊິຊ່ອຍເພິ່ນ ແລ້ວກະແຈ້ງອັນເຈດຕະນາລົມອ້າຍ ນຳອ້າຍເນາະ ວ່າຊິໃຫ້ຄອບຄົວເພິ່ນເທົ່າໃດ ອ້າຍຊິເປັນທຸລະປະປັງໃຫ້ໄດ້ເນາະ ນີ້ ຂອບໃຈຫຼາຍໆ ອ້າຍຊິຍື່ນໃສ່ມືເຂົາເຈົ້າເລີຍ ເພາະວ່າບໍ່ນັ້ນ ຍື່ນໃຫ້ເຂົາເຈົ້າເລີຍນະເນາະ ນີ້ເດີ ເດີນ້ອງເດີ ນີ້ເຈັດຄອບຄົວນີ້ແຫຼະ ທີ່ອັນຢູ່ໃນນີ້ເນາະ ເຂົາເຈົ້າກໍມາຖ້າຢູ່ປາກຖ້ຳນີ້ ເພື່ອຢາກເຫັນຜົວ ຢາກເຫັນອ້າຍ ຢາກເຫັນນ້ອງເນາະ ອັນນີ້ຕົນລາວນີ້ ລູກ 8 ເດືອນກໍມານອນເຝົ້າຖ້າພໍ່ ເວົ້າມານ້ຳຕາຢາກໄຫຼນ້ອງເອີຍເນາະ ມີຫຍັງກະເປັນທຸລະປະປັງໃຫ້ ອ້າຍກໍຍັງຢູ່ປາກຖ້ຳນີ້ລະ ກຳລັງດູດນ້ຳ ສາຍໄຟກໍບໍ່ພໍເນາະ ສາຍໄຟອ້າຍກໍບໍ່ພໍ ກຳລັງເອົາສາຍໄຟລົງ ຄັນມີສັນຍານມີຫຍັງລະ ອ້າຍຊິສົ່ງຕໍ່ເດີ ພວກອ້າຍຍັງຢູ່ໃນປາກຖ້ຳນະ ກຳລັງເອົາສາຍໄຟລົງ ສາຍໄຟມັນກໍບໍ່ພໍນະເນາະ ເປັນຈັ່ງໃດລະ ອ້າຍຊິ ຢູ່ເທິງນີ້ບໍ່ມີ ອັນ ອ້າຍອັດວິດີໂອຢູ່ເທິງມັນບໍ່ມີສັນຍານ ລົງໄປເປັນຈັ່ງໃດ ອ້າຍຊິແຊນຫາຄືນເດີ. ແລະ ເຮົາມີຂ່າວດີມາແຈ້ງເນາະ ສຳລັບທ່ານໃດທີ່ກຳລັງມີແຜນຢາກຈະເດີນທາງເຂົ້າມາທ່ອງທ່ຽວລາວໃນປັດຈຸບັນ ເພາະວ່າແຫຼ່ງທ່ອງທ່ຽວກຳລັງສວຍງາມ ເນື່ອງຈາກວ່າເປັນລະດູຝົນເນາະ ໂດຍສະເພາະນ້ຳຕົກຕາດຕ່າງໆ. ທ່ານໃດທີ່ກຳລັງມີແຜນຈະມາທ່ຽວລາວ ແຕ່ວ່າຍັງບໍ່ຮູ້ຂໍ້ມູນການທ່ອງທ່ຽວເລີຍ ສາມາດເຂົ້າໄປສະໝັກເວັບໄຊ www.migula.com ທ່ານຈະໄດ້ຂໍ້ມູນທຸກຢ່າງທີ່ທ່ານຕ້ອງການ ບໍ່ວ່າຈະເປັນຂໍ້ມູນສະຖານທີ່ທ່ອງທ່ຽວຂອງ ສປປ ລາວ, ຂໍ້ມູນຮ້ານອາຫານຕ່າງໆ, ຂໍ້ມູນສະຖານທີ່ບ້ານພັກໂຮງແຮມ, ຂໍ້ມູນການເຊົ່າລົດ ແລະກະຂໍ້ມູນເລື່ອງຂອງພະນັກງານນຳທ່ຽວນຳດ້ວຍ. ເຊິ່ງທ່ານສາມາດສະໝັກເຂົ້າໃຊ້ງ່າຍໆດ້ວຍອີເມວ ຫຼືວ່າໂຊຊຽວມີເດຍຂອງທ່ານກໍໄດ້, ເຊິ່ງເປັນການບໍລິການຟຣີ 100% ສາມາດສະໝັກໄດ້ທີ່ www.migula.com. ທ່ານທີ່ຍັງສະໝັກບໍ່ເປັນ ສາມາດກົດເບິ່ງຄລິບຢູ່ໃຕ້ຄອມເມັນຂອງເຮົາໄດ້ເລີຍເນາະ. ອັນນີ້ຄືສິ່ງທີ່ເຮົາເກັບມາເລົ່າສູ່ຟັງ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ. ຢ່າລືມກົດຕິດຕາມ ແລະກະກົດກະດິ່ງເອົາໄວ້ດ້ວຍ, ແລ້ວທ່ານຈະບໍ່ພາດຂ່າວສານໃໝ່ໆຈາກທີມງານຂອງພວກເຮົາ. ຂໍຂອບໃຈ. ช่องทางที่คุณสามารถรับชมข่าวสารจาก Time to Share Studio Fanpage Time to Share Laos YouTube Time to Share TikTok Time to Share Laos, Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.